तू मरी जा बाबू हे जेबे काबू कला मते मो घरे मोरी भारी जा चंद्रमणि तू मरी जा बसिथिली जेबे दिने बेदीरे होई मु बरर हुकुम केते बरर केते खातर दांत निकोटीटा बाप करिथिला कन्यादान किए बन जाने तू हो बरश्रेष्ठ कन्या न्यून अरे आज से कन्या मोहरी भारी जा मो घरे मते हुकुम करूची बसी जा उड़ी जा चली जा रही जा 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 एई तो नमुना एई माने हेले गोटिए गोटिए भारी जा विधाता तू मरी जा बसी बसी आउ केते बा करिबी विलाप करे बेटी के शास्त्रीय संगीत अलाप सारे गामा पाधानी सा सारे गामा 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 सारे सारे झारे झारे कौन झारे लुआ झारे झर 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 झरी जा झरी जा झर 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 झरी जा ए आखिर जेते लुह पानी सब झरी जा बाबू हे जेबे काबू कल मते मो घरे मोहरी भारी जा चंद्रमणि तू मरिए संसार तरी जा कांदुछ आगो कांदुछ ना नुआ पन्ने किछि फांदुछ कांदुनी की फांदुनी ए करम को सुधा निंदुनी ना कांदुछ जेबे ना फांदुछ जेबे ना कांदुछ जेबे ना फांदुछ जेबे गो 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 सो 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 हरि उठे किया कली जा कुह पचारुछि तम भारी जा कुह पचारुछि तम भारी जा हुकुम करिछ जारी हां करिछि त घर कणे बसिथिबी हां बसिबा त घरु काई जीवी नाही हां जीवनी त बसी बसी 2 घंटा बसी त गलाणी घंटा आको बसी बसी 2 घंटा बसी त गलाणी घंटा जीपते बे बोली हां दिनिनिटी खेलाई बालागी ओ अंटा पिठी सामना रास्ता रे मु चालुथिबी तळ मुह करी मु बुलुथिबी चालू चालू चाली मु जिबी नाही बोल बोलो बोली मु जिबी नाही हुकुम मोहरा मु मानिथिबी 10 कदम रे ए मु रहिथिबी कपट फंकारे मु दिसुथिबी गोला फंकारिले कासुथिबी 2 मिनिट बादे मु बेली आसी गंभीर भीतरे टीवी बसी हो जा चली एक 2 3 4 5 6 7 8 9 10 बस सेई 10 हाँ सही 10 আময় দুয়ার মোরু हाँ द्वार मारू এপাকে 10 সেপাকে 10 एपाके 10 सेपाके 10 एपाके 10 सेपाके 10 एपाके 10 सेपाके 10 10 पादियार बेड़ी पड़ी अछि को गणी पाटा खसिबु खस एपाके 10 सेपाके 10 एपाके 10 सेपाके 10 पाद चालू अछि 10 कदम होगा ठखा करे चाहि छि जम 10 कदम रुए गाय होइले पुणी से गंभीर भीतरे बस एपाके 10 सेपाके 10 एपाके 10 सेपाके 10 कदम कदम बढ़ी जा रक्तिर टिके लड़ी जा कटक सहरे घर भीतरे कटक रही
ए पाखे 10 से पाखे 10 ए पाखे 10 से पाखे 10 बाबू। से पाखे 10 बाबू ये बाबू ମୁଁ ओमो ସେଇ ମୁଁ ओमो ଚିହ୍ନିକି ପାରୁନ ବୁଝିକି ପାରୁନ କିସ ଜାଣି ଅଜାଡ଼ିଛି କେତେ ତମ ଗିଲାସରେ ସୋଡ଼ା ବୋତଲରୁ ପାଣି ମୋର ନାଟି ନୌକା ମୁଁ ତ ସେଇ ଭଦ୍ରକିଆ ଟୋକା ହେ ମୋର ନାଟି ନୌକା अरे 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 हाँ अरे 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 चिन्हिली तू सेई फटक नौका कदमे एठिनु बेदमयेरी आखिकी लागिला धोकारे एणे जाउछु बुली किबा आसिलु कि बाट बुली रे एणे जाउछु बुली ମତେ ପରା ପଠେଇଚିନି पठिचुनी ହଁ किए ସେଇ किए ସେଇ ମ किए ସେଇ ନାରୀ ହୀରା ପିରତି ପସରା ବାଇ ଉସୁମାନ ତାରା उस्कंतरा हाँ हैं हाँ हाँ कपट फंकारी मुदिसु दिली कार फंकारीले मुकासु दिली दीविनीति बादे मुपेरी आसी गंभीर भितरे मुथिबी बसी हाँ ବାବୁ बाबू इने काबू ଇଏ ପୁଣି କୋଉ ତାରା तोर नुरे झांझी करा अरे बाबू नुका ଖାଇଯିବି କି ଧୋକା अरे सी परा नथला कलकत्ता जाइथला ବାବୁ ଫେରି ଆଣି हेलनी ହଁ सेई ସେଇ ସେଇ ନାରୀ ହୀରା ପିରତି ପସରା ବାଇ ଉସୁମାନ ତାରା ଫେରିଲାଣି ବୋଲି ବିହୁଡ଼ି ଜଳୁଛି ତେଲେଙ୍ଗା ବଜାର ସାରା ହେ ବାବୁ ଆସ ଝଟକି ତମ ବାଟ ଚାହିଁ ବସିଛନ୍ତି ହେ ବାବୁ ଆସ ଝଟକି अच्छा ଚିଠି ଦେଇଛନ୍ତି ନାଲିଆ କାଗଜେ ଶାଗୁଆ କାଳିରେ ଛପା ଝିଞ୍ଜି ଦେଇଛନ୍ତି ଲଫାପା ଉପରେ କେତକୀ ଅତର ଠୋପା ହେ ଯାଏ ବାସ ଚହଟି ବାସି ଉଠିଲାଣି ମୋ ପାଟିକି ହେ ଯାଏ ବାସ ଚହଟି हाय केते मते प्रेम करे केते सुख पाए कि चिठी लिखिछि हाय पढ़े हे प्राण बांधेब हे चंद्रमा देव चिठी जुहार नेब पकाइली राण मोर जीव जीवन जीव जीवन मो ना चंद्रमणि श्रद्धार लिखिछि चंद्रमाधव ବାବୁ ଆସ ନାଇଁ ନାଇଁ ମତେ ପରା କହିଚିନି किस ବସିଲା ଥାନରୁ ଉଠାଇ ଆଣିବୁ ଉଠି ନ ପାରିଲେ ଝିଙ୍କି ଝିଙ୍କି ଉଠେଇବୁ ସେ ମୋ ଜୀବ ଜୀବନ ମୋ ଜୀବ ଜୀବନ ନାଇଁ ରେ ନୋକା 10 ପାଦିଆରେ ବେଡି ପଡିଛି ଯିବି କେମିତି ତା ନହେଲେ ଉସ୍ମାନ ଭାଇ ଡାକିବ ଆଉ ଚନ୍ଦ୍ରମଣି ବାବୁ ନ ଯିବେ ନା ହଁ हाँ ଆଁ? ହଁ ହଁ कपट फंकारी ମୁଦିସୁ ଦିବି कार फंकारीले ମୁଖାସୁ ଦିବି दीविनीति बादे ମୁଁ ଫେରି ଆସି गंभीर भितरे ମୁଁ ଯିବି ବସି हाँ ନୋକା ବାବୁ ତୁ ଯା ଆଉ ତମେ ଯିବି ନିଶ୍ଚୟ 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 ଆଗ ଆଗ ଶୁଣୁଛ ଆଗ କାହିଁ ଗଲ କେଣେ ରହିଗଲ ଏଣେ ଆସିବ କି ଟିକେ ଆସିବ କି ଖନ୍ଦାରେ ଅଛ କି ଧନ୍ଦାରେ ଅଛ ନାଉ ମନ୍ଦାରେ କି ପାଣି ଦଉଛ ଏପଟେ ଅଛ କି ସେପଟେ ଅଛ କାମ ଛାଡ଼ି ଟିକେ ଆସିବ କି ଆଗ ଆସିବ କି ଟିକେ ଆସିବ କି मला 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 पक्कळे नाही की सकाळे नाही उज्जैनी मोची जमुना नाही पक्कळे नाही की सकाळे नाही उज्जैनी मोची जमुना नाही पण तू कधी आसिली रे 5000 गणी गो
କି ଟିକେ ଶୁଣିବ କି ଏ ଏ ଓ ଏ ଭାରି କଷ୍ଟ কষ্ট ଭାରି ବଥା বথা কি বথা ମୁଣ୍ଡ ବଥା ପେଟ ବଥା ଛାତି ବଥା ବାନ୍ତି ବଥା বুঝিগলি ବୁଝିଲଟି বুঝিগলি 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 এ পার কাপড় বুঝিগলি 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 এ পার কাপড় বুঝিগলি ওঠুকি ডাক দেলানি বলানি কি পাই মন হেলানি কাউলি তলে পড়িব পুড়ি যাই এনু হে রোগ কাটুচি যোগ বুঝিগলি ସବୁ ଚକର ସବୁ ଠିକର ବୁଝିଗଲି ଭୁଲ ବୁଝିଛ ଦି ମାସ ହେଲା ଭଲରେ ଥିଲ ମୋସନ କୁହମନି ହଁ ତ। ନିଶା ପାଣିରୁ ମନ ତୁଟାଇ ବାଟକୁ ଥିଲି ଆଣି ଏନୁ ଆପନ୍ତି ଏକାର ସାରି ବୁଝିଗଲି ତୁମକୁ ଭଲ ଗମ୍ଭୀର ଘର ବୁଝିଗଲି ଓଲଟା ବୁଝିଛ ସତେ ମୋର ବିଚାର ଆସି ହଁ ତ ବୃଷକୁ ଶନି ଚଳିଲା ସେଇଠୁ ମୋର ଶନି ସପ୍ତା ତାହେଲେ ଭାରି ଅଶୁଭ କିଏ କହିଲା ଖଡି ରଖିନେ ଆସିଥିଲେ ହଁ ଖଡ଼ିରତ୍ନେ କହିଲି କି ହଁ ତ ଭୁଲ କହିଲି ତାଙ୍କ କୁହେ ସିଏ ତ ଆଣ୍ଠୁକୁଡ଼ା ଯାବ ପୁଣି ଭୁଲ ହେଇଗଲା ଠିକଟା କଣ ତାଙ୍କ ଚାକର ଟୋକା ଚିଠି ଆଣିଥିଲା ହଁ କାଇଁ ଦେଖି ହେଟ ପୁଣି ଭୁଲ ହେଇଗଲା କଣ ହେଇଛି କହ ଚିଠି ନୁହେଁ ଚିଠା ଚିଠା ହରିରତ୍ନଙ୍କ ଚିଠା ହଁ କଣ ଲେଖିଲେ ବାବୁ ଚନ୍ଦ୍ରମଣି ଶୁଣ ଚେତାବନୀ ଘୋଟିଲାଣି ଶନି ସପ୍ତା ରୋଗ ବ୍ୟାଧି ସବୁ ତଣ୍ଟି ଚିପିଲେଣି ପୁରିବନି 2 ହପ୍ତା ହାଲୋ ମୁଁ କଣ କରିବି ଧର୍ମ କର୍ମ କର ପୁଣ୍ୟ କର୍ମ କର ଟଙ୍କା ଖରଚକୁ ନାହିଁ ଡର ଧର୍ମ କର୍ମ କର ପୁଣ୍ୟ କର୍ମ କର ନାଇଁ ନାଇଁ ଖର୍ଚ୍ଚକୁ ଡରନି କୁହ କି କର୍ମ କି ଧର୍ମ ଚାଞ୍ଚରା ବିଛାଇ ଏ କଣା ଘରେ ଧାରଣା ଦେଇ ଶୋଇବ ଦିଅଙ୍କ ନାଁରେ ଟଙ୍କା କରିଦିଏ ତକିଆ ତଳେ ଥୋଇବ ରାତି ଯିବ ଗଡ଼ି ତୁମେ ଥିବ ପଡ଼ି କଳାହାର ନାହିଁ ଜଳାହାର ନାହିଁ ଖାରା ଉପାସେ ରହିବ ଆହା ତମେ ଶୁଅ ମୁଁ ଜଗି ବସିଥିବି ନାହିଁ ନାହିଁ ତୁମେ ସୁଲୋଚନା ଦେଇ ଏ ଘରେ ରହିବ ନାହିଁ ଆଗ କାହିଁ ପାଇଁ କୁହ କାହିଁ ପାଇଁ ଆଗ କାହିଁ ପାଇଁ କୁହ କାହିଁ ପାଇଁ ଧାରଣା ବେଳରେ ବଢ଼ିବ ନାହିଁ ତ ତିରିଲା ଲୋକର ଛାଇ ଏ ତ ଦେବ ଆଜ୍ଞା ମହାଦେବ ଆଜ୍ଞା ଆଜ୍ଞା ନ ପାଳିଲେ ଧାରଣା ବିଗଡ଼ ସୁଫଳ ମିଳିବ ନାହିଁ ଯେତେ ଅଛି ତୁମ ରୋଗ ବୈରାଗ ସବୁ ମତେ ଦିଅ ଝାଡ଼ି ବଳୁ ନାହିଁ ମନ ସେ ଘରେ ରହିବେ ଘରେ ତୁମକୁ ଛାଡ଼ି ହଉ ଖାଇବି ଯା ଲାଗି ଯାଉନିଆ ମୋର ଖିଆ ପିଆ ଲାଗି ଯାଉନିଆ ମୋର ଖିଆ ପିଆ ପଠାଇ ଦେଉଛି ମକରା ହାତରେ ସିନ୍ଧୁ ଥରୁ ଟଙ୍କା କାଢ଼ି
आज्ञा अरे मकरा बाबू आज्ञा पक्का चाचरा बाबू आज्ञा बिछा चादर बाबू आज्ञा पिटा कमल बाबू आज्ञा एबे सुमंतो बाबू आज्ञा विजय हुवंतो बाबू आज्ञा एबे सुमंतो बाबू आज्ञा विजय हुवंतो बाबू आज्ञा मकरा तू हेलु पागल ମୁଁ ନୁହେଁ ତୁ ମକୁରାମ ସୁଅ ଏଠି ଘୋଡ଼ି ହୋଇ କମଳ ମକରା ତୁ ହେଲୁ ପାଗଳ ମୁଁ ନୁହେଁ ତୁ ମକୁରାମ ସୁଅ ଏଠି ଘୋଡ଼ି ହୋଇ କମଳ ମକରା ତୁ ହେଲୁ ପାଗଳ आज्ञा आज्ञा परा देबे धारणा मा करुछंती पारणा ମା ଜାଣି ତୋର ସିଂହର ଦୁରଣୀ ମୁଁ ଗୋଟାଏ ପେଜପିଆ ଛାଗଳ ମକରା ତୁ ହେଲୁ ପାଗଳ आज्ञा परा କଣ କରା ଠାକୁରଙ୍କ ନାମ ଭଜିବେ ମୁଣ୍ଡ ତଳେ ଟଙ୍କା ରଖିବେ ମୁଣ୍ଡ ତଳେ ନୁହେଁ ପକେଟେ ରଖିବି ଶୋଇବୁ ମୁହିଁ ଗସ୍ତରେ ଯିବି ସାନ୍ତାଣୀ ତୋର ଭଜି ହେଉଥିବ କିଏ ସେ ଧରିଲା ଭାଲୁ ଲାଙ୍ଗୁଡ଼ ମକରା ତୁ ହେଲୁ ପାଗଳ ମକରା ବାବୁ ସୋ ନାଇଁ କାଞ୍ଚ ହଏ କାନ୍ଦିଲେ କିଏ ବମକୁ ଚାଙ୍କ ଚନ୍ଦ୍ର କି ସେଥିରେ ଭୁଲିବ କାନ୍ଦିଲେ କିଏ ବମକୁ ଚାଙ୍କ ଚନ୍ଦ୍ର କି ସେଥିରେ ଭୁଲିବ ସଫା ସଫା ଚାବୁକୁ ମାଡ଼ରେ କିଛି ଚମଡ଼ା ଚାଲିବ ଆପଣ ଚାଲିବେ ପିଠିରୁ ଚମଡ଼ା ମା ଦେବେ ଝାଡୁ ପାହାର ଏ କୂଳ ଯେ କୂଳ ତ୍ରିକୂଳ ହରେ ଏବେ ଭଲା ମୁଇ କାହାର ଆରେ ମକରା କଥା ହବ ବଡ ନାକରା କହୁଥିଲୁ ପରା ଯିବୁ ମାମୁଁ ଘର ଟଙ୍କା ନାହିଁ ନାହିଁ ଲୁଗା କି ଚାଦର କହୁଥିଲୁ ପରା ଯିବୁ ମାମୁଁ ଘର ଟଙ୍କା ନାହିଁ ନାହିଁ ଲୁଗା କି ଚାଦର ବାଟ ଖର୍ଚ୍ଚ ଦେବି ଜମା କିଣି ଦେବିଲେ ଏବେ ଚାରି ଟଙ୍କା ମୁଣ୍ଡ ତଳେ ଝାଡୁ ରଖି ମୁଁ ଶୋଇବେ ଟଙ୍କା କଲା ମୁହ ବଙ୍କା କମଳ ଘୋଡ଼େଇ ବେଗେ ଶୋଇଯା କି କହିବି ଯେବେ ପଚାରିବେ ମା କମଳ ଘୋଡ଼େଇ ବେଗେ ଶୋଇଯା କି କହିବି ଯେବେ ପଚାରିବେ ମା ହଁ ନ କହିବୁ ନାହିଁ ଚିଙ୍କ ସହାଇ ମୋର ବାଟେ ବାଟେ ଖସିଲି ମୁଁ ଏବେ ଜୟ ଉସୁମାନ ଭାଇ ଜୟ ଉସୁମାନ ଭାଇ हे प्रभु धवलेश्वर हे प्रभु अमरेश्वर लंडा देउल प्रभु हे गड़गड़िया ठाकुर बेलपत्र चढ़ेबी अनछत्र गढ़ेबी बेढ़ाविधि गढ़ेबी तांको देह भल कर तांको देह भल कर कहिथिले छाई पड़िबो नाही संज गड़ी राति गलाणी होई रात
ତଳେ ତୁମ କଲି ଜୁହାର ଧକେଇ ପଡ଼ିଛ ହାତକୁ ଯୋଡ଼ି ଗୋଡ଼ ପନା ଟିକେ ଦଉଛି ମୋଡ଼ି ଇଏ କଣ ହେଲା ସାଉଳିଆ ପାଦ କୁଆଡ଼େ ଗଲା ଗୋଛା ଗୋଛା ସିନା କାଉ ଆଇଲା କୁହ କାହା ଦେହ ଭଲା ସହିବ ଲୋ ଦଇବ ଧାରଣାରେ ଶୋଇ ଭଲ ମଣିଷଟା କେମନ୍ତି ହୋଇବ ଲୋ ଦଇବ ସାଉଳିଆ ପାଦ ସେମେଟା ହେଲାଣି ହାତ ଗୋଡ଼ ସବୁ ଶିରା ମେଲିଲାଣି ଆଉ ନାକ ଖଣ୍ଡା ଧର ନାକ ଦବି ଦବି ଯାଇ চেপেটা চেপেটি হইব লো দইব হেতি হে কোন চমকুচ ফুল ফুলা গাল তাকু আহিলানি পেটটা টুমুকা ছাতি বসিলানি ଆଉ କିସ ରେଶମ ପରିକା କେରି କେରି କେଶ ପାସିଆ ଯିବେ ହୋଇବ ଲୋ ଦଇବ ଆଗୋ କଥା କହୁନ କି କମ୍ବଳ କାଢ଼ୁନ ହେ ଭଗବାନ ଆଲୋ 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 ନିଶ ନିଶ କାହିଁ ନିଶ ତ ନାହିଁ ବାବୁଙ୍କ ନିଶ କଣ ଝଡ଼ି ପଡ଼ିଲା କି କଳା ମୁଚୁ ମୁଚୁ ଶାନ୍ତି ଆନିଶ ଝଡ଼ି ତ ଗଲାଣି ଖାଇବି ମୁଁ ବିଷ ଅତର ମଖାଇ କେତେ ସାଉଁଳିଛି ପସରା ଦିଶିରେ ପଲପ ବଳିଛି ନିଶ ନାହିଁ ତୁଚ୍ଛା ମଖୁନ ମୁହଁକୁ ପୋସ୍ତିରେ ଭଲା ଚାହିଁବ ଲୋ ଦଇବ शांताणी କିଏ कांद नाही शांताणी गो कांदे कांदे उठी जाऊची धई कांद नाही शांताणी गो कांदे कांदे उठी जाऊची धई कांद नाही शांताणी गो बाबूଙ୍କର ନିଶ ତାଙ୍କ ନାକ ତଳେ ବାବୁଙ୍କର ନିଶ ତାଙ୍କ ନାକ ତଳେ ମୋର ନାକ ତଳେ କାଙ୍ଗରା ଭୂଇଁ କାନ୍ଦ ନାହିଁ शांताणी गो कांदे कांदे उठी जाऊची धई कांद नाही शांताणी गो ହଇରେ ମକରା ତୁ ହଁ शांताणी ମୁଁ ତୁ ମୁଁ ତୁ ମୁଁ ଡାକୁଣି ଖିଆ ମକରା ହେଲୁ ତୁ ଏଡ଼େ ବଗରା ତୋ ପାଦ ଧରି ମୁଁ ପୁଣି କଲି ଜୁହାର କଲି କେତେ ମୋଡ଼ା ଘସ ଦଉଛୁ ମୋର କି ହସ କଲି କେତେ ମୋଡ଼ା ଘସ ଦଉଛୁ ମୋର କି ହସ ଚାଖିବୁ କେମିତି ମିଠା ଝାଟୁ ପାହାର ଖାଇଲେ ଝାଡୁ ପାହାର କରିବି ପାଟି ହାଲୋଳ ଖାଇଲେ ଝାଡୁ ପାହାର କରିବି ପାଟି ହାଲୋଳ ଜାଣିବେ ସାହି ଲୋକେ କିଅ ପନିନ୍ଦା କି ସାହିରୁ ଆର ସାହି ଜାଣିବେ ସାହି କି ସାହି କି ସାହିରୁ ଆର ସାହି ଜାଣିବେ ସାହି କି ସାହି କହନି ମା ସାନ୍ତାଣୀ କାହାକୁ ନିନ୍ଦା କହ ମତେ ସତ କରିଥିଲା ଏଠି ଟଙ୍କା ଥଳି କହ ମତେ ସତ କରିଥିଲା ଏଠି ଟଙ୍କା ଥଳି ବାବୁ ନାହିଁ ଟଙ୍କା ନାହିଁ କିବା ରହସ୍ୟ ପକେଟେ ପୁରେଇ ଟଙ୍କା ବାବୁ ଚାଲିଲେ ସଡ଼ଖା ପକେଟେ ପୁରେଇ ଟଙ୍କା ବାବୁ ଚାଲିଲେ ସଡ଼ଖା ହୁକୁମ ପାଡୁଛି ଏଠି ମକର ଦାସ ହଉ ତୁ ଯା ତ କାମରେ ମୋ କାମ ତ ଏଇ ଘରେ ଶୋଇବି ତୁ ନୁହେଁ ମୁଁ ଶୋଇବି ଆପଣ ଶୋଇବେ ହଁ ଖମଳ ଘୋଡ଼ିବେ ହଁ ନାଇଁ ମା ମକରା କଥା ହେଇଯାଉଛି ବଡ ନାକରା କହୁଥିଲୁ ଯିବୁ ବୋଲି ଶ୍ୱଶୁର ଘରକୁ ବୋଲି କହୁଥିଲୁ ଯିବୁ ବୋଲି ଶ୍ୱଶୁର ଘରକୁ
ଟଙ୍କା କାହିଁ ଶାଢ଼ୀ ପାଇଁ କିଣିବି ଖଜା ଏ 5ଟା ଟଙ୍କା ନେଇ ରସ ଘରେ ଶୁଆଯାଏ ଏ 5ଟା ଟଙ୍କା ନେଇ ରସ ଘରେ ଶୁଆଯାଏ ହରି ବୋଲ ବାବୁ ଆସି ଦେଖନ୍ତୁ ମଜା এক পয়সার মদ কিনে বুঝলে এক পয়সার মদ কিনে খেয়েছিলাম ছুটি জমে 8 পয়সার পটল কিনে করেছিলাম ভাজা পাটলে টলে টলে আমার সেই তো কেমন মজা টলে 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 আমার ଟିକେ ସାମ୍ନାରେ ବୁଝୁଛନ୍ତି ଆକ୍ଚୁଆଲି ବହୁତ ଇଣ୍ଟରେଷ୍ଟିଂ ଏଇଟା ଅରିଜିନାଲ मकरा बाबा मकरा भाई मकरू उठ बाबा उठ राति पाई हेलानी बाकी संज गड़ी हेलानी राति छाड़ मकु से जो सुपाती रे से जो सुपाती संज गड़ी हेलानी राति छाड़ मकु से जो सुपाती रे से जो सुपाती आउ किया सोई छुबेटारे कमल गोरी लो कमल गोरी बाबू तोरा आसीरानी दे निसल कुमोरी रे निसल कुमोरी देख मोर रसी कठानी बेक पूरा बोतल पानी मुदे चिटानी हादे चिटानी देख जण मटल पद सुन मोर हाकुटी नाग रे हाकुटी नाग काई गला सातानी तोर गुंठुणी हाथी रे गुंठुणी हाथी ताकू जवाब देवी मु बुलाई छाती रे बुलाई छाती संज गड़ी हेलानी राती तेज बाबू से जसुपाती तेज बाबू से जसुपाती तेरे मगरू एंदे चुप से हूं मार से तो सांतानी टी गुडी अछि हैं अच्छी अबे ताऊ बे क्या परवा बड़े हिम्मत है तो सामने को आसो हां आसो आता दे जाओ लड़ची आजी हे जाऊ हाथा हाथी एंदे पाही जाऊ राती मो साथी उस्मान तारा हो कथा कटा कटी मुंड पछे फटा फटी मो साथी उस्मान तारा से मो प्रीति पारा भारी पारा एका से ही मधु कपासोरा रे झाड़ूटा कहीं फसफसालानी हेले हौ बाझाड़ पहाड़ हेले हेडी घर बाहर हेले गौ से छाड़ पतर गले जाऊ से ता बाप घर हौ ट्रेजेरी टालू उठू माल टला मो साथी उस्मान तारा से मो प्रीति पारा भारी पारा एका से ही मो प्रीति पसरा କାହିଁକି ରେ ମକୁ ସରୁ ଗଳାରେ ଖଣ୍ଡି ଘାସ ମତେ ଡରଉଛୁ ମୁଁ ଡରି କାଲି ଆଜି ଗଲେ କାଲି ଯିବି ପୁଣି ଯିବି ରୋଜ ଯିବି ଟଙ୍କା ଦେବି ସୁନା ଦେବି ମାତ ବି ମସ୍ତ ଦେବି ମୋ ସାଥୀ ଉସ୍ମାନ ତାରା ମୋ ସାଥୀ ଉସ୍ମାନ ତାରା ନୀଳ ଗଗନର ତାରା ଦିନ ଦିପହର ତାରା ପାହାନ୍ତିଆ କୁଆଁ ତାରା ସଞ୍ଜ ଆକାଶର ତାରା ମୋ ସାଥୀ ଉସ୍ମାନ ତାରା ସେ ମୋ ପ୍ରୀତି ପାରା ଭାରି ପାରା
ଜାଣିଲେ ମକରାମ କଣ ଆଜି ସେ ମତେ ଖାଇବାକୁ ଦେଲା ଶୁଣିବ ମହୁଲି ସାଥିରେ ଚାଉଳି ମିଶେଇ ଦେଲା ଟିକେ ନାଲି ରଙ୍ଗ ଦେଲା ଟିକେ ନାଲି ରଙ୍ଗ ଫେଣ୍ଟି ଦେଲା ଯେବେ ଖଣ୍ଟି ବିଲେଇତି ଉଠିଲା ଜଳ ତରଙ୍ଗ ଉଠିଲା ଜଳ ତରଙ୍ଗ ଗୋରା ଗୋରା ତାର ରଙ୍ଗ ଆଖି ଇନ୍ଦ୍ରଧନୁ ଢଙ୍ଗ ଗୋରା ଗୋରା ତାର ରଙ୍ଗ ଆଖି ଇନ୍ଦ୍ରଧନୁ ରଙ୍ଗ ଓଠ ପାଚିଲା ନା ରଙ୍ଗ ଗାଡ଼ି ଛାଡ଼ିଲା ବାରଙ୍ଗ ମୋ ସାଥୀ ଉସ୍ମାନ ତାରା ମୋ ସାଥୀ ଉସ୍ମାନ ତାରା ସେ ମୋ ପ୍ରୀତି ପାରା ଭାରି ପାରା ଆଉ ତ ସାନ୍ତାଣୀ ଛି ଥୁ ये वाला से कौन बुझो वाह वाह भारी मजेदार वाह वाह भारी मजेदार वाह वाह भारी मजेदार वाह वाह भारी मजेदार मद गंगा गुण जिए जाने का सही तो समझदार वाह वाह भारी मजेदार वाह वाह भारी मजेदार वाह वाह भारी मजेदार वाह वाह भारी मजेदार सांताणी तोर काठ गड़ा साही माटी कंडेई रे माटी कंडेई नाक काटी नाक हाथ देई ताकू देली भंडेई रे देली भंडेई ना सुलोचना सोलो बीड़ा टाई पानी रे भासे उस्मान तारा आकाश परी से मोमन रसे सिए आउ ये छी थू कहीं रानी कहीं चंद्र करी कहीं मद कहीं पैड़ पानी ना सुलोचना कोलत चुना खाइबाकू दिए अथर मंडा ना सुलोचना कोलत चुना खाइबाकू दिए अथर मंडा कुसुमान तारा काबुली हीरा सिजाई कुआए डबल अंडा वाह वाह भारी मजेदार चाह मुँह केड़े दिलदार वाह वाह भारी मजेदार चाह मुँह केड़े दिलदार चाकिती बजिए ए मजा धरे से करी पारे कला को धड़ा सांताणी तोर गाधोई गला सांताणी तोर गाधोई गला चाकिती भला ताबो बसला कौन हेला मो बापा को सोळा हैं तमे काई गला छाडू मतरा मारुच आदि कंडे तेली कंडे मारुच आको मारुच आदि तारा संजय तारा झाड़ू रे नासलो चन्ना कोळत चुना ताऊ उस्मान तारा काबुली हीरा हेगला अथर मंडा डबल अंडा भारी गाटुची सोलो बीड़ से गळा रहर केमिति लागुची झाडू पाहर मरिगले मदुआ गंजो परगर पसा छाड़ीगला निशा हे उठुच उठ ओ छोटा निया पाउछ त जहा गिळुछ ता संगे प्रेम करा सांताणी ए कोन झाड़ू पाहर हाँ रे मकरा आहा के जाने काहे की कहत नाती कथा झाड़ू पाहर रे बुड़की गलानी चेता मकरा सांताणी उषुम पानी तू आणकी ताको दिए गाधोई छेज बिछेई दे पलंगे टिके पड़ंतु सोई घसी देवी फूला जागारे धीरे धीरे मनम छापाई लुचि छाणिबो टिके करी नरम जाउची मां जाउची हेते टिके चाहिलो चाहिबी हाँ ए लो गोपाल चाचड़ी गोटा नहीं नहीं ଆଉ ଛାଞ୍ଚୁ ନାହିଁ नहीं ନାହିଁ ଭଲ କଣ ଭଲ ତୁମେ ଭଲ ମୁଁ ଭଲ ସବୁ ଭଲ ପାଦ ତଳେ ରାଗ ତୁମରି କଲି ଲକ୍ଷେ ଜୁହାର ପାଦ ରଖି ମୋର ମଥାରେ ବିକ୍ରମ ଦୋଷ ମୋହର ए गाड़ी वाला जीबू
ଯିବା କୋଉଠିକି ବୁଲି ସହର ବୁଲି କଟକ ସହର ବାବୁ ମଜିବେ ବୁଲି ଆହା କଟକ ସହର ବୁଲି ରେ ଚଢି ଘୋଡ଼ା ଗାଡ଼ି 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 ଆହା ଗାଡ଼ି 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 ବାବୁ ମଜିବେ ବୁଲି ଆହା କଟକ ସହର ବୁଲି ରେ ଚଢି ଘୋଡ଼ା ଗାଡ଼ି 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 ଆହା ଗାଡ଼ି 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 କାଠ ଯୋଡ଼ି ବନ୍ଧ ମହାନଦୀ ବନ୍ଧ ମଣିଷା ଓ ଛକ ରାଣୀ ହାଟ ଛକ ଚାନ୍ଦିନୀ ଚୌକ ନିମି ଚୌଡ଼ି ସେପାଖେ ତେଲେଙ୍ଗା ବଜାର ଛାଡ଼ି ରାଜା ବଗିଚା ବାଦାମ ବାଡ଼ି ମଝିରେ ଚାଲିବ ବାବୁଙ୍କ ଗାଡ଼ି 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 ଆହା ଗାଡ଼ି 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 ଆରେ ବାବୁ ମଜିବେ ବୁଲି ଆହା କଟକ ସହର ବୁଲି ରେ ଚଢ଼ି ଘୋଡ଼ା ଗାଡ଼ି गाड़ी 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 आहा गाड़ी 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 एक गाड़ी वाला एठिया एठिया